a l a i e h a y e n s a n e v i s a l a o o k a l i အလုံးဝမင်္ဂလာပါရှင်ရုံးဘလောင်းကနေပြန်လဲကျိုးဆိုလိုက်ပါတယ်အခုရုံးရောက်နေတဲ့နေရာလေးကတော့ရုံးရဲ့တကယ်ချင်းဆိုင်ဖြစ်တဲ့ချိုးခင်းသလောင်းဝင်းကားဆိုင်ကိုရောက်နေတာပေါ့နော်ဆိုင်လိပ်စာလေးကတော့တကုံမျိုးတင့်မြောင်ပိုင်းတစ္ဆာလဲတရားအစင်းပေါ့နော်အမွေးတရားလို့လည်းပြောတယ်အဲ့တရားစစ်စစ်ချင်းညာဘက်ချမ်းမှာ The Platform ဆိုရဲဒီကဘာဘီကျူးဆိုင်တွေမှာမနက်6နာရီကနေ12နာရီထိဝင်းရင်းကရောက်နေနေပါတယ်ရှင်ကဲဒါဆိုလို့ရှိရင်ရုံးနဲ့တူတူအစားကြရအောင်ကဲခုဆိုလို့ရှိရင်မုန်းကားလေးရောက်လာပါပြီရှင်။ဖိုက်ကြီးတအားစားနေပြီစားလိုက်ဦးမယ်။ဟိုဒီဘောနော်ရုံးတငယ်ချင်းရဲ့မုန်းကားကိုမစားလိုက်တစ်နှစ်ကျော်လောက်ရှိပြီဘောနော်။ခင်ဗျားမုန်းကားအရန်ကောင်းတယ်။သူထည့်လိုက်ပါဦးမယ်။ဟာလေငါးသုံးမျိုးနဲ့ချက်တာဘောနော်သူက။ဒီစားလေးခွင်လေးပေါ့။စားလေးခွင်နဲ့ထည့်စား။လူကျော်ဟောအလူကျော်စားနေတာရှောက်ပြောလူဒီကျော်ရဲ့ဘဲကဲကျော်ရဲ့ဟိုဣကြမွေးရဲ့ပေါ့နော်ပြောမှာငါဖဲလဲပါတယ်ဒါတော့တကယ်ချင်းဆိုင်မှာလာပြီးတော့ဂုန်းစင်းတာပေါ့နော်ဘာလို့ဝယ်စားကြမလဲဟိုတကယ်ချင်းဆိုင်ဖြစ်တဲ့အတွက်ကြောင့်ဝင်းကကောင်းကောင်းလေးစားချင်တယ်ဆိုလို့ရှိရင်ဒီပေါ့နော်ဘဲပလက်ဖောင်းမှာပေါ့မနက်စာမင်းကရောင်းပေးပါတယ်ယုံဒီမုတ်ကတော့ရှေ့တိုက်ဟိုနေတိုက်ကဲဒါဆိုရင်ရုံးဆက်ထည့်လိုက်ပါမယ်နော်ဟိုင်ရန်စာနေပြီစားပါအောင်မဖင်းကလေးတော့ငါတော့မြို့နဲ့ထွက်တာပေါ့နော်ငါတလောက်ရယ်မချင်းရယ်ငါခုရယ်ပေါ့အဲ့တော့ပြစ်ပြစ်ကလေးနဲ့စားလို့တအားကောင်းသူကမမြင်လားရောကောင်ဒီကြောင်ဝင်နေတယ်လိုက်အကျော်လေးရာကျွတ်လေးနဲ့အဲ့ဒါစာလေးဝင်နေတော်လိုက်တယ်စာလေးဝင်နေမွှေးမွှေးလေးပါခံစားရတယ်ဟင်းသားမွေးကကောင်းကောင်းလေးစားကြည့်မယ်ဆိုရင်ဒီရောက်တော့ကငမိုးရိတ်ပေါ့နော်ဒါအစင်နာတယ်ပလက်ဖောင်းဆိုတဲ့ဆိုင်လေးကိုလာခဲ့ပါတော့မနက်စာရမ်းမိုက်တယ်။ဘုံကမိုးဟင်းကမြမရတာစစ်စစ်။ဟင်းသရရတာပေါ့နော်။ဘုံလည်းတော့ဟိုစားလို့ကောင်းတဲ့ဆိုင်လေးနဲ့ရှိရတယ်။ဟုတ်ဆိုင်နဲ့ဆိုင်ရတာလေးရမတူကြအောင်သူတမျိုးချင်းစီကောင်းကြ阳光，我看到你那狗啊。你现在那没用啊，我呢？我别的啥别的，那他妈谁？老崔啊，那他那边人家不比较养哪个呢？不加了嘛，三年回来的。哎，阳光呢？我都不要吃啥了，阳光。他里阿都闹得怪把心，哈哈。母婴阿一样在给，那母婴阿刚刚的时候过在的，后来说，
ชวนตั้งไงจริงอ่ะยุ่งตัวเองมันเหมือนงาเชื่อลูกชิ้นยังลาบูไปตัวเองตัวลูกชิ้นเลยลูกเหมือนงาเชื่อสาวลูกชิ้นเสียใจแต่อันนี้เลยใหญ่ยังกังอุ้งข้าวสวยเลยกังอุ้งข้าวสวยเลยลาบูบูเลยมีงากองกองลูกสาวจริงลากันไปชิมพิวมูฮิงาบ่เนาะพิวฮินเดอร์มูฮิงาบ่ชิมเฮ้ยยายรู้เปล่าเราทั้งที่สามไม่รู้บ่เนาะแต่เขาดูกว่าเฮ้ยยังใจเดียวส่วนเราเทสาบ่ต้องว่ายาตากวาดดีไปช่วงเรายังใจเดียวสิเนี่ยลีเนี่ยซาลีกุยลีเนี่ยส่งไหมว่ารู้ดีกว่าเท่าไงอ่ะบ่เนาะไอ้แม่ปีอะไรสิเนี่ยซาแม่ยาตาเนี่ยต้องว่าลงว่ากูแต่เนี่ยไม่ใช่ยาตาลงว่ารู้เปล่าเนี่ย fresh เลยพี่เด้อเช่นแล้วไม่เด้อแต่งาต้องมีเนี่ยเช็ดทาเลยจ้ะงาต้องมีมาป่าวเนี่ยยาตาดีอะสักที่มึงง่ายมากวิ่งเนี่ยบ่เนาะเดี๋ยวไว้เดี๋ยวไว้ขนาดนี้เนี่ยก่อนกลายมุ่งใจเลยเนี่ยก็มั้งชั่วโมงยาตาเลยว่ามาบ้างชั่วโมงเนี่ยเช็ดอะไรดูเลยสูงเชียวมึงอายุชั่วกะลีเนี่ยดิไม่รู้ยาตาไอ้เพื่อนพี่สาวพี่สะจ้อยยังจะได้แล้วว่าชั่วโมงยาตามาบ้างยังจะสาบังเธอรีสเทล่ะชอบพูดตั้งแต่นิสัยเลยอิสิบเอส่งมาเนาะส่งใจจ้ะจอเนี่ยสรุปเองเนาะแต่กูนักข่าวแต่เธอมวยง่ายก็กังลิซ่าจีเนี่ยสวยเนาะช่วงเราเบบีซ่าเราเลยเธอเรียนอะไรยังกองจะไปรอช่วงที่ชาเลวิชาเนี่ยฉันจะเสียเราพี่วิชาที่จะจ่าวทีนี้เราเสียตีไปเลยมันได้ไปส่วนมัวหรอปะทำไมอ่ะทำอยู่ที่มั้งชิ้นนี้ได้ตลอดชิ้นนี้ขาดแต่ตัวชิ้นนี้อะไรมันจะเข้มไหมเนี่ยต้องมุ่งตรงมันจะสาลิสาบีอ่ะสิ่งกูเช้าหน้าบ้านเจ๊บ่เนาะถ้าสมมติช่วงนี้ตลอดเลยกูทีมงานมาได้เช้าหน้าไปบ้านไหมช่วงนี้ชูจูชาแนลนี้เนี่ย Facebook page นี้กูเลย like and follow subscribe กันดูต่อไปบ้างเนาะอารมณ์ชื่อสัญญาอีกมาได้เช่นกันตา